အမေရွာထဲမှာဇက်ပွဲရှိတယ်ဆိုတော့အဲ့ဒါကျောက်တို့သားမိဒီညသွားကြည့်အောင်မယ်နော်ကျော်ဝင်းဟာဖွားမင်စိန်ကိုခွင်တောင်းနေတာဖြစ်ပါတယ်နန်းကြိုင်လေးကလည်းကျော်ဝင်းလူမျိုးပဲဇက်ပွဲကြည့်ချင်နေပုံရပါတယ်အဲ့ဒီခါမှာအေးသွားမယ်ဆိုလဲသွားကြလေညီတို့ပွဲကမိုးလင်းပေါက်မလားဆောင်းတို့ဘာလို့ယူသွားကြပေါ့ဟုတ်မေဟုတ်ဟုတ်အမေဖြစ်သူစီကနေခွင့်ပြုချက်ရတော့ကျော်ဝင်းတယောက်ဝမ်းသာသွားပါတယ်အဲ့ဒီဇက်ပွဲကိုနန်းကြိုင်လေးကိုကြည့်စီချင်တော့ခွင့်တောင်းနေစရာဖွားမင်စိန်ကသိပါတယ်အရင်ကဇက်ပွဲဆိုလို့ရှိရင်တခါမှကျော်ဝင်းကသွားမကြည့်ခဲ့ပါဘူးအခုသူ့ရဲ့မွေးစားသမီးလေးနန်းကြိုင်လေးကြောင့်သွားကြည့်ချင်တာဖြစ်ပါတယ်နေဆောင်တာနေရေမိုးချိုးထင်းမင်းစားကြပြီးကျော်ဝင်းတို့ကဇက်ပွဲရှိတဲ့နေရာကိုထွက်သွားကြပါတယ်ဖွားမင်စိန်ကတော့ရင်းနေစီမီခွက်ကြီးကိုချုံပြီးကိုပြစ်မှာခြိုင်နေခဲ့ပါတယ်ဖယားစာတွင်နှုတ်ကနေဆိုရင်ပဝင်းကျင်ကိုငေးကြည့်နေပါတယ်အဲ့ဒီချိန်ဖွားရင်ဝါเอ้ยวินแกลีวายดกาไม่ปိတ်ทายาตีบูจုတ်ပြမောက်တိုးပါဖွားပြင်းနေမှာဆိုလို့จုတ်လာခဲ့တာပါဗျမောက်တိုးတယောက်วายနေဝင်လာခဲ့တော့တယ်ပြီးနောက်ကိုပြစ်မှာဝင်ထိုင်လိုက်တယ်ဖွားတယောက်တည်းရှိတာဘလို့သိရတယ်ကွေအကြီးတို့ ਨੇ ပွဲကင်းမှာစုံနေလေးဗျจုတ်ကလည်းပွဲကြည့်ရတာဝါသနာမပေါင်းလीအဲ့ဒါကြောင့်ဖွားစီကိုလာခဲ့လိုက်တာကိုကြီးမအောင်တော့ပွဲကင်းစောက်ကြတာဗျအေးကွေအလူရှင်စေတနာပါလို့ဇက်ပွင့်ကားပေးတာကျိုးရွာပွဲကြိုင်မောင်းတရတော့ပြည့်နေလောက်ရောပေါ့ပြည့်ပါဖွားရင်ပွဲကင်းမှာနှဲလဲဈေးတဲ့တွေကလည်းပေါ်ကျက်ပဲဗျအေးသူတို့ကလည်းဒီချိန်ဒီခါကိုပဲစောင့်ကြရတာလीဒါပေါ့ဗျာဖွားမင်းစိန်တို့တောင်ထုံးရွာမှာရှိတဲ့တတိတူကအလူလုပ်ပါတယ်အရေလူမှာပွဲသုံးညကဖို့အတွက်မြို့ကနေနမဲကြီးဇက်အဖွဲကိုငားရန်ထားကြလေပါတယ်အရိဇက်ဘွက်ဟာအခုညမှစတင်ပြောမှကပြဖြောဖြည်ပြီးကြမှာပဲဖြစ်ပါတယ်။ပွဲကင်းမှာလူတွေပြစ်နေသလိုစကားတန်တွေကလည်းစူးညံ့လို့နေပါတယ်။ဖွားပင်စိန်တို့အိမ်မှာမောက်တိုးနဲ့ဖွားပင်စိန်တို့စကားပြောနေကြပါတယ်။ကြောက်ဖြင့်အဲ့ရောကတကယ်ဘာမှမသိဘူးဖွားရင်မောက်တိုးကတရေငမိုးကြီးပူကတ်နေတဲ့အချိန်ကသူ့အကြောင်းကိုပြောပြလေပါတယ်။ဒါပေါ့တရေပူတဲ့အချိန်မှာကိုလိပ်ပြာကခဏခွာသွားခဲ့တော့မောင်ရင်ရဲ့အဖြစ်အပျက်ကိုမသိရအောင်လေ။အော်အဲ့လိုလားဗျ။ဖွားမင်းစိန်ကိုမောင်တူးကသိလို့တည်းမြမင်းမြဲနေပါလေ။ရွာထဲမှာလည်းဇက်ပွဲကောင်းနေကြလေပါပြီ။ဖွား၊ကျုပ်ကဖြစ်လေ။ဖွားနဲ့ပယောကကုလိုက်တိုင်းအရန်စိတ်ဝင်စားတာပဲဗျ။မောင်ရင်စိတ်ဝင်စားရင်လည်းနောက်လေခေါ်မှာပေါ့ကွေ။ဟာ၊ဒါဆိုကျုပ်ကတော့ပျော်ပြီးရင်ပျော်ပေါ့။အချင်းကည6ချက်တီးလောက်ရှိနေပါပြီ။မောင်တူးတယောက်ဖွားမင်းစိန်အိမ်ကပြန်သွားပါလေ။ဖွားမင်းစိန်ကလည်းမောက်တိုးပြန်သွားတဲ့အခါမှာအိမ်တကားကိုပြပြီးဖယားဝတ်ပြုဖို့အတွက်ပြင်ဆင်လေးပါတော့တယ်။နောက်တစ်နေ့နဲ့နဲ့စစောမှာတော်ဝင်နဲ့နန်းကြိုက်တို့ပြန်ရောက်လာကြတယ်။သူတို့အိမ်ကိုရောက်တော့ဖွားမင်းစိန်ကချမ်းရှိမှလမ်းလျှောက်နေလေးပါပြီ။အဲဒီအခါမှာတော်ဝင်တယောက်ဖွားမင်းစိန်မနဲ့စားစားဖို့အတွက်ပေးပြုံတဲ့ထမင်းကျန်းခဲကိုစီစားနေပြီးပြင်ဆင်ပေးပါတယ်။တော်ဝင်ပြင်ဆင်ပေးတဲ့ပေးပြုံထမင်းစီစံကိုဖွားမင်းစိန်ဟာရင်ွေးကျန်းတောင်းရင်နဲ့ကျမမိစားလေးပါတယ်တနေ့ကြလုံးချမ်းဝိုင်းနေမှာအချိန်ကုန်နေချင်းညနေပိုင်းရောက်တော့အခါမှာတကြီးဦးနောက်ချူနဲ့ဥပစီတို့ရောက်ရှိလာခဲ့ကြပါတယ်မောင်နောက်ချူတို့ပါလာကွင်လာကြထိုင်ကြဟုတ်ကဲ့ဖွာသမင်းစားပြီးပြီလားဗျတော်နေမစားမလို့ကွင်သမီးအကျန်းအိုးလေးထပ်ဖြစ်ပြီပေါ့ဟုတ်ကဲ့မီကျုပ်လာပြီဖွာမဲစင်ရဲ့အတန်းကြောင့်ကျော်ဝင်းညစာချက်ပြုတ်နေတဲ့မိဘကြောင့်ကနေထွက်လာခဲ့ပါတယ်။ဂျော်ဝင်းကိုမြင်တဲ့အခါမှာဥပစီကအမဝင်းတို့ဒီညာဆက်ပွဲမသွားတော့လားဗျ။မသွားတော့ဘူးကိုပါစီမနေ့ညကတင်းစိတ်ကုန်ပါရဲ့။ဇမင်သားကအကမကောင်းတော့။အိုးဟုတ်တလား။ဟုတ်ပါတော့ကြီး။ကာကာမကတက်တန်ကလည်းစိုးနေ။ကျုပ်ကတော့မကြည့်ချင်ပါဘူးတော့။ဂျော်ဝင်းရဲ့စကားကြောင့်တကြီးဦးနောက်ချူနဲ့ဥပစီတို့ရှီမောနေကြလေပါတယ်။ကျော်ဝင်းကတော့အကျန်းရီဦးကိုမိဖို့ကြောင့်ရှူဆောင်သွားနေပါတယ်။ကဲမောင်ပါစီဖွားစီကိုဘာအကြောင်းများရှိလို့လာကြတာတော့ဖွားကကျုပ်တို့လာရင်အကြောင်းရှိလို့ဆိုတာသိနေတာ ው ဗျ။သိတာပေါ့ကွယ်ဖွားသိတာပေါ့ဟုတ်တယ်ဗျအကြောင်းရှိလို့ပါပဲအကြောင်းရှိတာကကျုပ်တို့ရွာကတော့မဟုတ်ဘူးဖွားရဲ့မင်းကင်းရွာမှာဖြစ်တာပါမင်းကင်းရွာဟုတ်တယ်လေဖွားကျုပ်တငယ်ချင်းတကြီးဆန်ဝိုင်းတို့ရွာပေါ့အော်အေးအေးအဲ့ရွာကဘာဖြစ်လို့တော့မောင်နှောက်ချူရဲ့
Mì kì yuà sù ra, phò mè xì nè tì yuà tù tì yè mà sà mù mà bà xì bà rì. Phò mè xì nè mì kù tì jì u nào chù gà, è rì yuà mà, a tè lèn xì a tì yà xò nì rì sù bè bà. Tù a bìu zà khèn thà rè tù rì kù kù tà bì rì rì. Bìu zà khèn thà rè tù rì kù tà bì rì sù rò bè lù mìa lè gùì. Dì lù phò yè, bìu zà khèn thà rè mèng lì rì kù tù kù tà bì lì yè, a lù gà tùì kè dùì, a tà sà dùì, an thà rì sù bè. Ai lo ku ta pi pi yin a lo ga pyaok kin twa cha de de ai sia ga name to to ji de pya aku so chou tu ywa de chi ba chi set chen ni da chou tu ba ma phwa shi lo tu ma win taung le maung yin no sia ga hauk ko hauk da la maung yin pyo to lo so lo shan no pyu sa khan ya tu a taw paw ni de lo be hauk de pya chou tu ga le a ra go be bo win ma cha da tu yauk la ma be pyu sa khan ya de tu ri ya mya ni de lo be le Aku mau yin do ga pha mya lou chin lo ro kwe. Chou do ga ro pya, phwa au khaw pi a sia ko twa li la si chin na. Li la ji me so yin le sha ba re. Phwa lai khe ma po kwe. Ta ji u nao chu sa ga, phwa mya sain le khan lai ba re. Nao di a ma ro mau tu, mau au u ba si, ta ji u nao chu ne, phwa mya sain no ha, le de si ne me kin yuan si ko chwa la ke cha ba re. Me kin yuan si ko chao do, ta ji u san wa ye aima be na cha li ba re. Phwa mè zèng nù lai yào dè chàng gò lè tà jì wù sàn wà yì gà tì bà rì. Tàng tùn yuà tà jì wù nào chù gà lè tà rù yào là dè chàng gò bà tù tù tì yào gò mà mà bìò khai mà bù. Bà yò gà gù bì rì è rì xìa yè gù tà bì rì nì à xì gò phwa mè zèng nù gò tà jì wù sàn wà yì gà khò sàng tà lì bà rì. À chè lèng xìa mì gà rò tà jì wù sàn wà yì bìò bìà lù Sia di ha ga, ta tiè in ye ao tè ma, pa yò ga gu ta bì lì ba re. Phwa mè zè no yò dè zè ma, gu ta bì pò dè, lù rì ga sàu zè nì zà ra. La yò zà rè tù rì ga lè tù tò mìa ba re. Lù au yè nàu pa ma bè phwa mè zè ngà thai nì kè de. Bì rò, sia di ha lò gà nà lò gu a kè kè de. Ngà sia mè, di gà lì ma gu pù zà cà rè yà rì, a gu tè cien pè xà bì zè. Xò tà mì, sia ye, nà pò si gu ta. Chè chè mè gàu nà rì gò tùy phè lì mè. À lù sù gà, sì lòng lì chè lòng gò chạy bà rì. À rì sì gò, gù tà rè tù mèng lì tàu bì rè chè mà chè mè bìò. Xò, tì sì gà, ngà tù mì yè khà nà gò gò gà gò bì mè sì. Dà tàu yè, dà tàu yè, bìu sà tù sì gà bà dàn yà mà ngà tù mì mà mè chèn sì à bù. Nào thè sì tà lòng gò chạy bìò mà rì. À rì sì lòng tàu bì khà nà chà rò mèng lì hà, xì nì ngà nì bìu bìu tè bì an chà bà rì. Ari ancha ra ga le sia ti ha cha pi cha de le ban che the ma be phit par de ha tui ke ri a ta bet dui ha sia si chao che che an cha ra be swa lai da kwa hau ba ti san mao sia swan no pa yo ga ma ni nai phit da be shi ye tu ri ga sia ti ha ko chi chu ni ja le ba de ku ta khan ya tu main kle dui mi ba di ga le mwan ta a ya ne sia ti ha ko ngwe a ta bya ri lu ja ba de Nau te pa yoga kuta re turi ka le eri a chaime kuta bi ba re. Nguida re a le siya ti ha ye shi ma niya piya swa shi li ba re. Lu shen sa chi ma pwa me sing ha tu ye chang wii gu aap ju bi siya ti ha ye shi ma gu toan li ba re. Siya ti ha ka pwa me sing gu te che chi bi. Pa yoga si ma la. Siya ti ha ye ame gu pwa me sing ga. Ho ba re siya. Pwa ye ne ma me chi me sa ne pti ni ya re. An chen na lulu, ngô chen na lulu. Xì chè nà lù lù bò. Hò bì, dì xì lì ù tàu lì, à lòng bèo kìn tòa xì à mè bìa. Xì à tì hà bì rè xì lòng gò, phò mè xì tàu hàn sàng lì bì. Dà rò xì à tì hà gò mè tì lì bào. Nào thè xì tà lòng gò lè, è rì nì chai bì lì rò, phò mè xì tàu chèn yào sàng lì bìa mà rì. À tò chà rè tì, phò mè xì gà, à mè chà rò, xì à tì hà gà, à ò hò tòa lì bà rì. È rì kà mà, phò mè xì gà, xì à xì gà, A swan miya ne la da la. Zama bao ma o ma pshita ba siya. O ma hou da bia. Jau si ga de lao swan na go. Da so siya tao bia bi ba la siya. Ba bia. Jau ga pa lu tao ya ma le. Da so siya si ma swan na go. Siya chong na po. Ba. Bi ma shi de lu ria le. Wain au chi ni cha li ba re. Siya ti ha ne pwa me se no. Nye pwa ni cha di go. Se nguyen sa cha re. Siya si ga piu sa khan ne tu tao yin. Piu zà tà mià, piàu kè nì, lù tà mè tàu yò, bà phì tà lè xìà.
จ้าวจ้าวจ้าวก็พิวซาขันยาล่ะตีช้ามาไต่ดาจ้ะถ้าส่วนน้องพาพิวซาขันยาล่ะแม่นี่เราเสียสิกะอสวนมาเปียมาล่ะเสียจ้าเราจะเลยไม่ตีหรอวะอาจารย์เนี่ยมันให้แม่ตีหรอเสียตีหักก็ทับยีพอจ้ะเปลี่ยนเส้นลีบารีจ้าวก็เต้นสาวนี่จ้าเลยจ้าวดูจิ้วสั่งไว้ในจ้าวดาริกะไว้มองเปียมาแพ้สีท่าจ้าวบารีเก๋ฮอดีกะพากูอารมณ์ก็ตีปีจ้ามาบ่ตาวท้องยามันนี่ปี ลูรีก็เสียตนาทับปีกูตาปีนี่เลยตุสุระเอ้อคุกเกย์สามาเลยพ่อกูไรลากีราสโรทูจาราชิมาเบ้ดีรออารมณ์ก็ยิ่งเตะปีจ้าบ้าแต่จีอูสันไว้เปลือยคำว่าบีมาชีเรลูรีก็ยิ่งเตะตัวจ้าบารีพ่อเมสิงหาตุยเล่จีมาชีเรซีลงนั่งลงกูจิชูบีอันนั้นกูแน่ใจไรบารีปีเรน่ามาดีซีลงนี่กูตุกูใจจีไรถ้าส่วนน้องพี่แม่กูตีเลยไหมมาตัวก็ พ่อแม่เซ็งเล่จวงกับยูซองไล่ไปแฟนซีทารีเสียที่ห้าเอเปเซจวงกูซีลงนี่กูทูเทไล่ไปเสียที่ห้ากันเลยช่องแกลีไปตุยเอเปเซกูเตียนยินสวนเองซีทารีค่ะมาตัวเลยไม่ยอมมากกูเชฟไปไล่ดีน่าสงเสียที่ห้าเอเปเซจวงกูซีรีก็ยาวชีตัวบารอเลยอริซีรีเอเปเซที่ยาวตานเองมาเอาก็ซีรีล้างชาไปไล่ไปเสียที่ห้าเอเว็บไปใจกูซีรีก็ยาวชีตัวเลยอริซีรีต่อไปขนาดจารอ เสียที่ห้าตุยเคดุยแอนชาบารอราฮะแอนเบียนเนี่ยฮะเฮ้เสียโซบิตุเลแอนาอารมณ์ก็แอนโอจาราบ่เสียที่ห้าเลยเขาหน้ามอมอไหนหนอเขาไงใส่วิหนีลีบารีเอริคามาพ่อเมซิงาจ้ากันซิมเฮาเปียวยายินตุเปียวตุลุเนสซีเลมเฮาเดี๋ยวรอจ้ากันยี่เอเตโกแต่ยายินเนสซิอะไรติดติดเลยรีพี่เอาเลยบีนี่ปุ๊บปุ๊บมาเช่าเลนชาราเกวไอ้ลูกเล่าบี ตัวเองเนี่ยลงไล่จอซีพี่ตัวเราปอดีซีก็ลุ้นเจ้าก็ชี้เนี่ยยอมมาต้องไล่ไหมสโลเชนขณะกูเด็กก็ยาวโตตัวมูลาอาจารย์อาจารย์จีรีเตรียมเพื่อนลาลีอ๋อมองยังดูดีดีซีต้องไล่ไปยังเราแทบต้องยาระก็แอนซีเอรีแอนซีจ้าวันนี้มาจีชวนลานี่ได้ใช่หรือก็อ่ะคุณลูกอับเบี้ยกูเตรียมเพื่อนลาโรราบาเบกุยฮะถ้าสูอะไรจีบอเฮ้โฮมาพาพี่หนีไปเลยจงวิริโกเลยอยู่เรก้า อ่ะตีตะกว่าเฮาเด้ตัววิริโกเลยเนี่ยเสียเลยวายใหญ่จ้ะโตจ้าสันดีกี้จ้าอาลูกออกมาเว้ยยงจีลงจ้าระอักขุเชฟปี้เมนูเบสันนุยอักกงวิสุเปียนควายไปไหมดีเสียกูรอไทยตรงแค่ช้าไม่แน่เพียงใจยูแค่กูอากูไรต่อปุ่มไหมเฮาแค่ตัวจีตัวจีอุสันวายก็ตัวยังยัวตาดีกูตัวไทยมาเลยเสียเลยอะไรพ่อแม่เสียเปียวตั้งยามแม่นี่ได้เอ็ดเจ้า ภาษาก็มันไม่เปียวไหนหนอไปช่วยได้ข้อสั่งยาโก้ไล่ป่าตัววารีเจนี่เคยเรียกพ่อแม่เซนุโก้ไอ้ไปเช่นตัวที่ก็เอ็กแคนลีวารีที่รู้เนี่ยเป็นพ่อแม่เซนฮาไม่กี่อย่าอาจจะเสียเลยโก้เพื่อชาปีเขียวารีโปรดแต่แม่เช่สแลนี่เราจะเล่าลีวารีเนาะสองที่ไล่ป่าบีน่าเซนเปียร์เรจิสุจัมมาเรอากูเตียนเซนเปียร์สแลนโก้ใจในแต่เด็กส่วนน้องจิสุดูโปรดแต่ดีก็เชนเอโก้ สครับลีนี่บีน่าหนูที่เบลีโก้ในตัวปุ๊บมันไม่บานเนาะสองที่ไล่ป่าบีน่าเซนเปียร์เรจิสุจัมมาเรอาลูกบ๊ายบาย